ຣີວິວຊີວິດໜຶ່ງວັນຂອງສັກ ເລີ່ມຈາກແຕ່ງໂຕອອກຈາກຫ້ອງ ມີເງິນ 100 ບາດ ເຮົາຈະໃຊ້ງົບ 50 ບາດໃນການຊື້ກັບເຂົ້າມື້ນີ້. ແລະ ແລ້ວການໃຊ້ຊີວິດຂອງເດັກໜຸ່ມຊາວລາວທີ່ເຂົ້າມາຂາຍແຮງງານໃນປະເທດໄທກໍເລີ່ມຂຶ້ນແລ້ວທຸກຄົນ. ໂອເຄ let's go ເຮົາໄປເຮັດງານກັນເນາະ. ຫຼັງຈາກເຮົາຍ່າງອອກຈາກຫ້ອງເວລາ 9 ໂມງ ເຮົາກໍໄປຊື້ກັບເຂົ້າ ມີເຂົ້າໜຽວ ໄກ່ຍ່າງ ແລ້ວກໍຍ່າງຕາມທາງ ຍ່າງມາເລື້ອຍໆ ຈົນຮອດຄອງແສນແສບ ແລ້ວເຮົາກໍຍ່າງເຂົ້າສູ່ຕະຫຼາດເຂດວັດທະນາ ເພື່ອໄປທຳງານເນາະທຸກຄົນເນາະ. ຫຼັງຈາກອອກຈາກຕະຫຼາດແລ້ວ ບໍ່ໄດ້ຊື້ຫຍັງ ເຮົາກໍຍ່າງຂ້າມຄອງແສນແສບ ແລະ ເຂົ້າສູ່ເຊເວັ່ນອີເລເວັ່ນ ເພື່ອມາຫາຊື້ແຈ່ວໄປກິນກັບປີກໄກ່ທີ່ເຮົາຊື້ມາມື້ກີ້ 15 ບາດນະ. ໄດ້ແຈ່ວລາຄາ 8 ບາດ ແລ້ວເຮົາກໍເດີນທາງເຂົ້າສູ່ທີ່ທຳງານ. ມາຮອດຮ້ານ ເຮົາກໍເຊັກເບິ່ງຂອງ ມີເຂົ້າໜຽວ ໄກ່ຍ່າງ ແລ້ວກໍສະປອນເຊີ. ອັນນີ້ຂ້ອຍກໍຊິເອົາສະປອນເຊີແຊ່ໄວ້ໃນກ່ອງໂຕນີ້ເນາະ ມັນກໍຊິເຢັນໆ ເປັນແກ້ວເກັບຄວາມຮ້ອນ. ຫຼັງຈາກນັ້ນ ສັກດາກໍຊິມາກິນປີ້ງໄກ່ ໂອ້ໂຫ ໂຄດແຊບເລີຍທຸກຄົນເນາະ. ເປັນອາຫານເຊົ້າຂອງສັກດາ. ງົບມື້ນີ້ກໍໝົດ 40 ກວ່າບາດເນາະ ຈ້ຳແຈ່ວຈ້ຳຫຍັງໄປ. ຫຼັງຈາກນັ້ນເວລາພັກທ່ຽງ ເຮົາກໍມາຫຼິ້ນກັບໝານ້ອຍ ຊື່ວ່າປໍເຊ່ ໃສ່ເສື້ອປຸຍດ້ວຍທຸກຄົນ. ຫຼັງຈາກທຳງານມາເໜັດເໜື່ອຍ ກໍໄດ້ເວລາກິນເຂົ້າແລ້ວທຸກຄົນ. ຄືສັກຈະໄດ້ເຂົ້າກະເພົາໝູກອບ ທາງຮ້ານເພິ່ນເຮັດໃຫ້ກິນເນາະ. ແຕ່ລະມື້ເພິ່ນຈະປ່ຽນອາຫານໄປເລື້ອຍໆ. ຄຳແລກຜ່ານໄປເປັນຈັ່ງໃດເນາະ ມາເບິ່ງກັນເລີຍ. ຄຳແລກກໍຖືວ່າແຊບ ດັງກອບແກບກອບແກບເລີຍ ເຂົ້າກະເພົາໝູກອບ. ຄຳສອງ ຄຳສາມ ຄ່ອຍໆຜ່ານໄປ ກິນໄປກໍຖືວ່າແຊບໄປເນາະ. ຫຍ້ຳກອບໆ ນັ້ນ ມີການຍົກນິ້ວໃຫ້ອີກ. ຫຼັງຈາກເຮັດງານມາເມື່ອຍເບິດມື້ ສັກດາກໍໄດ້ແບກທີ່ນອນມາ ຍ້ອນວ່າແຍ່ງທີ່ນອນກັບນ້ອງຊາຍມາຫຼາຍມື້ແລ້ວ ໄລ່ນ້ອງຊາຍລົງນອນພື້ນເນາະ. ມື້ນີ້ສັກດາກໍຊື້ທີ່ນອນມາໃນລາຄາ 490 ບາດ ແລ້ວກໍໄດ້ສະປາເກັດຕີມາ ຍ້ອນວ່າສັກດານັ້ນເຮັດອໍເດີຜິດເນາະ. ໂດຍລົງໂທດໂດຍການເອົາສະປາເກັດຕີມາກິນ ເຮັດຜິດຢູ່ສອງກ່ອງເນາະ ແບ່ງໃຫ້ນ້ອງຊາຍກ່ອງໜຶ່ງ ແລ້ວກໍກິນເອງກ່ອງໜຶ່ງເນາະ. ມື້ນີ້ກໍໄດ້ກິນອາຫານຝຣັ່ງເດ້ ບອກນ້ອງຊາຍວ່າ ນ້ອງຊາຍກໍໄດ້ລາບຂົມມາ ຫຼືວ່າກ້ອຍຂົມມາ ເພິ່ນກໍໄດ້ກ້ອຍຂົມບໍ່ຂົ້ວ ໂອ້ ໂຄດເຜັດເລີຍທຸກຄົນ ກິນໄປນຳພໍຢາກຮ້ອງຢາກໄຫ້. ຫຼັງຈາກກິນເຂົ້າແລ້ວ ສັກດາກໍມາແກະທີ່ນອນເບິ່ງວ່າ ໂອ້ໂຫ ທີ່ນອນຂອງສັກດາເປັນຢ່າງນີ້ນີ້ເອງ. ນີ້ກໍຊິໄດ້ເວລານອນແລ້ວເນາະ ຫຼັງຈາກຍາດກັນນອນທີ່ນອນມາຫຼາຍມື້ ຜິດກັບນ້ອງຊາຍ ເຮົາກໍໄດ້ຕັດສິນໃຈຄວັກເງິນທັງໝົດທີ່ມີຊື້ທີ່ນອນມາ. ໂອ້ໂຫ ໂຄດສະບາຍເລີຍທຸກຄົນ.